ଆରେ ଇ ଭାବଥିଲେ ଲଭେ ସେ ସାଙ୍ଗ ମୋର୍ କୁଲେ ଫୁଲ। ଏ ବଡ଼ କାନଟା ପିନ୍ଧିଛ ଯେଟା ଉଲେଇ ହି ନାଇଁ ଛିଡ଼ି ଯିଆଲ। ଆରେ ଇ ବଡ଼ା ଦିନୁ ତମର ଦେଖା ହେଲା। ନାଇଁ କି ନାଇଁ? ଚୁଡ଼ିଂ କରୁଛେ ଆମର ଗାଁ। ମକର ହୋ ସଜନୀ ହୋ, ଏ ସାଙ୍ଗ ବନେ ହେଲା ଏନ। ଆରେ ଭାବଥିଲେ ଲଭେ ସେ ସାଙ୍ଗ ମୋର୍ କୁରେ ଫୁଲ, ଭାବଥିଲେ ଲଭେ ସେ ସାଙ୍ଗ ମୋର୍ କୁରେ ଫୁଲ। ଆରେ ବଡ଼ା ଦିନୁ ତମର ଦେଖା ହେନ, ସଜନୀ ହୋ, ସଜନୀ ହୋ, ସାଙ୍ଗ ମନେ ହେଲା ଏନ। ମକର ହୋ, ସଜନୀ ହୋ, ସାଙ୍ଗ ମନେ ହେଲା ଏନ। ହେ ଛୁଆ ଦିନର୍ କୁଡ଼ି କାକା ଖେଲର୍ କଥା ମନୁ କେ ଗଲ ଭୁଲି, ମୋର୍ ମକର ଆହା ମୋ ସାଙ୍ଗ ତୁଲି। ହେ ଛୁଆ ଦିନର୍ କୁଡ଼ି କାଚି ଖେଲର୍ କଥା ମନୁ କେ ଗଲ ଭୁଲି, ମୋର୍ ମକର ଆହା ମୋ ସାଙ୍ଗ ତୁଲି। ଆରେ ମୁଡ଼େ ବୁହି ପଖାଲ୍ ନେଇ ଦେଉଥିଲ କଲି ମୁଇଁ ହଲ୍ ଧରି, ମୋର୍ ମକର ଦୁଇକେ ରାନ୍ଧି କରି। ଆରେ ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ଖେଲିଥିଲା ବୁଲିଥିଲା ବୋଲି ପଡୁଛେ ମନେ, ତମେ ସିନା ଘର ଦୁଆର କଲ, ଏ ମକର, ମକର ଲୋ। ସଜନୀ ହୋ, ସଜନୀ ହୋ, ସାଙ୍ଗ ମନେ ହେଲା ଏଲ। ମକର ହୋ, ସଜନୀ ହୋ, ଏ ସାଙ୍ଗ ବନେ ହେଲା ଏଲ। ଏ ମକର, ଏତେ ରାତି ଆମ ଘରକେ ଆସଲ ଯେ? ଏତେ ରାତି ଆମର୍ ଘରକେ ଆସଲ? ତମର୍ ଘରକେ ମୁଇଁ ବୁଲି ଯାଇଛେ ରେ ମକର। ତମକୁ ଡର ଡରା ଲାଗ୍ସି କି ନାଇଁ ହୋ? ଆମର୍ ଗାଁ କେନ୍ତା ସିଡ଼ିମ୍ କରୁଛି। ଯା, ମୁଇଁ ରାତି 9:30 ବଜାନୁ ବୁଲସି ଯେ ସକାଲ ପଂ କରି ପୁଏଇ ଦେସି ନା। ବୋଇଲେ ସବକର୍ ଘର ସର୍ଭେ କରସି। କେନେ ଶୋଉଛେ, କେନେ ଚେତୁଛେ, ସବ୍। ମକରଲା! ଯେ ସତ୍ କରି କହ, ଏତେ ରାତି ତୁମେ କେନ୍ତା ଆସଲ ବୋଲୁଛେ? କହିଦେ ପୁତା, ସତ୍ କଥା କେ କାମ। ତମେ ଯଦି କିଛି କଥା ନାଇଁ କହବ ରେ ମକର, ବୋଇଲେ ତମକେ ମୁଇଁ ତୁମର ଲାଗି ଗୁଟେ ସନ୍ଦେଶ ଆଣିଛେ। ସନ୍ଦେଶ ଆଣିଛେ ଆମେ। କାଁ ସନ୍ଦେଶ ଆଣିଛ? ସେଟା ଦେଇଦେଲୁ ନା କେ? ଆଗୋ ଇ ଦୂତିକା ବୋଇଲେ, ଇ ଶୁଣଲ ସହି। ଆଗୋ ଇ ଗୁପତର କଥା କହୁଛି ମୁହିଁ। ହଁ, ହଁ। ଇ ମାଇ ମତେ ପେଶିଛନ୍ତି ନନ୍ଦ ନନ୍ଦନ। ନନ୍ଦ ନନ୍ଦନ। ମୋ ଠାରେ ତାଙ୍କର ବଲିଛି ମନ ଗୋ, ସତ୍ୟ ପୁରୁଷଙ୍କର ବର। ଆଗୋ ହି କୃଷ୍ଣଚନ୍ଦ୍ର ସାଙ୍ଗେ ଗୋ ବିହରିବ ରଙ୍ଗେ। କିଏ ର? ଇ ମାଇ, ତମେ ତ ବିହରିବ କୃଷ୍ଣ ସାଙ୍ଗେ। କାଣା କେ ବିଗିଡ଼ି? ଝିଅ। ଝିଅ। ସିଧା ସିଧା କହ, ତମେ କାଁ ହେଲା ଆସିଛ? ଆଗୋ ଇ କୃଷ୍ଣଚନ୍ଦ୍ର ସାଙ୍ଗେ ମା ବିହା ହେବ ରଙ୍ଗେ। ପିଲେ ହେନ୍ତା ବଏଲେ? ବେସରମି। ସଜନୀ ଲୋ, ଦେଖ ପୂର୍ବ ଭାଗ୍ୟ ଥିଲା ତୋର। ଇ କଥା ଲାଗି ଆମ ଘରକେ ଆସିଛ? ଯା, ଇ କଥା ଲାଗି। ତମର ମୁହେଁ ଲାଜ ସରମ ଅଛେ କି ନାଇଁ ଲୋ? ଲାଜ ସରମ। ନାଇଁ, ନାଇଁ, ତମେ ଇ ପରା ପରା ବୁଲି ବୁଲି ଏନ୍ତା ଏନ୍ତା କଥା ମାନେ ଲୋକର ଘରକେ କହି ବୁଲୁଛ। ସାରେ ଖାଇବୁ, ପିଇବୁ, ଶୁଇବୁ, ହଗବୁ, ମୁତବୁ ବୋଲଛେ ଯେ ଜିଆ ଫୁଲୁଛେ। ଏନ୍ତା କଥା ଖବରଦାର ଥିବା ନାଇଁ କହବ, ହଁ, ଜାନି କରି, ଆମ୍ ଚାନି କରି। ହଁ। ଏ ମା, ଇ ଆମ୍ ଯେ ସୁତି ଧରିଛେ, ଆର୍ ଆମ୍ ଚାନୁ ଚାନି ଚାନି। ଆଗୋ ରାଧିକା ବୋଇଲେ ବାଇକି ହେଲୁ, ଆଗୋ ଏ ପାପ ଚରିତ୍ର କାହୁଁ ଶିଖିଲୁ, ଶିଖିଲୁ? ଧର ଗୋ ବାବା, ଏ ବାବା, ମକେ ଧର ଗୋ ବାବା। ହେ ମା ରାଧିକା ବୋଇଲେ ବାଇକି ହେଲୁ, ଏ ପାପ ଚରିତ୍ର କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, କାହୁଁ ଶିଖିଲୁ, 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 କାହୁଁ? ଏ ମା ଗୋ। କଥା କେନ୍ତା କହି ଆସିଛେ ଭାଇ, କହି। ଏ ମା, ଇଟା କେନ୍ତା କରି ପାପ୍ କଥା ହେ? ମୋର୍ ମକର ଆସଲେ ଯେ ଭଲ୍ କଥା ପଦେ ହେମା ରେ ବୋଲୁଛେ। ପରର୍ ପିଲା, ପରର୍ ଟୁକେଲ କେ ଭଗବାନ ଛାତି ତଲେ ଦେଖି। ଯେ ତମେ ଜାନିଛ କି ନି ଯେ ମୋର୍ ମକର ଗୁଟେ ବିବାହିତା ସ୍ତ୍ରୀ ବୋଲି କରି? ଇ ବିହା ହେଲା ମନୁଷ ନାଇଁ କରବା। ଏନ୍ତା କଥା କହି ଆସିଛେ। ଆଗୋ ହେ ଶ୍ରୀକୃଷ୍ଣ ଅଟନ୍ତି ଗୋ ମୋର ମନେ ଭଣଞ୍ଜା। ଏ ବାପ ପିଟୁଛେ ଗୋ। ନିଜର ଭଞ୍ଜା ଲାଗବେ ହେ ପିଲା। ଆଉ ତମେ ଇ କଥା ମତେ କହି ଆସିଛ? ଏ ମା, ଲାଲ କରି ପିଟ, 3500 କେ ପକେଇ କରି ଆଇଛି। ହେ ଦେଖ କାଁ ବୋଲଛି? ଶ୍ରୀକୃଷ୍ଣ ଅଟନ୍ତି ଗୋ, ମନେ ଭଣଞ୍ଜା ଗୋ। ହେଟା ତୋର ଜନ୍ ପିଟା ଭଞ୍ଜା, ନିଜର ଭଞ୍ଜା। ତୋର କୁଲେ ଧରା ଭଞ୍ଜା, ହଁ। ତୋର ଚୁମା ଦେଲା ଭଞ୍ଜା, ତୋର ହଁ କଲା ଭଞ୍ଜା, ତୋର ଢଁ କଲା ଭଞ୍ଜା, ତୋର ଶୁଙ୍ଗାଲା ଭଞ୍ଜା, ତୋର ଆংଠି ଶୁଙ୍ଗା ଭଞ୍ଜା, ଦେଖ ତ। ତୋର ଆଂଠି କୁକୁଡ଼ା ଭଞ୍ଜା, ତୋର କୁକୁଡ଼ା ଭଞ୍ଜା। ଇ ତାଙ୍କର ନାମେ କହି ନାଇଁ ପାଉଲ ଜାଜେ। ତୁ ଅଟେ ବଡ଼େ ସିଆଣି। ଏ ମା ନ ଜାଣି କହ୍ନେଇ ଗୋ, କହିଥିବେ ପୁଣି। ପିଟି ପିଟି ଏ ଚମଡ଼ାକେ ଲାଲ କରିଦେମୁ ଭାଇ। କେତେ, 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 କେତେ ତୋର ପିଟସ? ଏ ମା ନ ଜାଣି କହ୍ନେଇ ଗୋ, କହିଥିବେ ପୁଣି। ଗୋଟେ ଗୋଟେ ବିଲ୍ ଦେଖିଛୁ କାଇଁ? ହେଁ, ମାନେ ଖେଲେ କେନ୍ତା ଏନ୍ତା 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 ହଉଥିବେ। ନାଇଁ, ନାଇଁ, ବାଡ଼ି ଉଠେଇ ଦେଲେ, ଗୋଡ଼ ଉଠେଇ ଦେଲା କେ। ଏ ମା ନ ଜାଣି କହ୍ନେଇ ଗୋ, କହିଥିବେ ପୁଣି ଦୂତୀକେ ଗୋ। ଜାନି ବୁଝି କରି ମୋର୍ ସାଙ୍ଗେ ଲାଗବ, ହଁ। ଏ, ମୁଇଁ ବି କମି ନି ରେ। ରାଜା କିଣାର ମାଇ କିଣା ଏ। ଆରେ, ମୁଇଁ ବି ଫୁଲ ପଡଲା। ହେ ଛି ଛି ଲୋ ଦୂତୀ ଗୋ ଲାଜ ଲୁଜ ନା। ମାନେ ଭଣଜା ହେବେ ମୋର୍, ମାନେ ଭଣଜା ହେବେ ମୋର୍, ନନ୍ଦର କାହ୍ନା ଗୋ, ନନ୍ଦର କାହ୍ନା, ନନ୍ଦର କାହ୍ନା। ହେ ଛି ଛି ଲୋ ଦୂତୀ, ମା ଲାଜ ଲୁଜ ନା। ହେ ଛି ଛି ଲୋ ଦୂତୀ ଗୋ ଲାଜ ଲୁଜ ନା। ଆଗୋ ହେ ଛୋଟ ଥିଲେ ଶ୍ୟାମ ଘନ। ଶୁଣ, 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 ଶୁଣ। ଛୋଟ ଥିଲେ ଶ୍ୟାମ ଘନ। ଏ ପିଲାକେ ଦେଖଲେ ମା ଲାଲ କଲମ ବାରି, ଏତେ ଡେଙ୍ଗ, ହାତ ଗୋଡ଼ ମେରୁଆ ମେରୁଆ, କୁଣ ଖଣେ ଆଁ ଫାଡୁଛେ ଖଣେ ଉସାର ସେ, ନାକ ବି ପେଚକା, ହଁ। ଆରୁ ତାର ଦେହ ମୁଡ ଗୁଲେ ସାଜି କରି ଅଛେ। ଛାମ ଅଛେ ଛାମ ଘନେ। ଏ ପିଲା ଛୁଆ ନାଇଁ ନ? ଇଆଡ଼ କିଏ ହେଲାନ? ହେ ପିଲା? ହଁ। ଆଗୋ ହେ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ? ଏ ବୋଲଥିଲା, ଆମେ ଦୁଇ ଲୋକ ଶିଖେଇଛୁ। ତମେ ଦୁଇ ଲୋକ ମୋର ଭଞ୍ଜାକେ ବରବାଦ କଲ। ଆଜକାଲ ହେଟା ଲୋକ୍ ନିନ୍ଦା ଦେସ, ସେଟା ଅମକା ପିଲା ଲାଗି ମୋର ପିଲା ବରବାଦ, ହେଟା ଭୁଲ। ଆଜକାଲିର ପିଲାକେ ଶିଖାବା ନାଇଁ ପଡ଼େ। ୟା ମୋର ପିଲା, ୟା। କିଏ ରେ? କେନ୍ ଅୟମ? ମାଗୋ, ତାର ଛାତିକେ ରଖି ଦେଇଛେ ନା ଗୋ। ପେଣ୍ଟ ପିନ୍ଧଲେ ସାର୍ଟ ନି, ସାର୍ଟ ପିନ୍ଧଲେ ପେଣ୍ଟ ନି। ପେଣ୍ଟ ନି। ଯା ରେ ବାବୁ, ଅଙ୍ଗନବାଡ଼ିକେ ଯା ବୋଇଲେ ବହି ପତରକେ ଧରସି ଆର୍ ଛକେ ଫିକି ଦେସି ଆର୍ କାଁ ବୋଲସି? ବହି ପତରକେ ଫିକି ଦେସି ଗୋ ଛକେ। ଆର୍ କ୍ୟା ଗୀତ ଗୋଟେ ଏବେ ବାହାରିଛେ ଗୋ ଇଟା? ହଁ, ଛି, ଛି, ଛି ରେ ନନି, ଛି, ଛି, ଇ ଡାନ୍ସ କରୁଛେ ଯେ ହେଟା ମୁଇଁ ଶିଖଉଛେ। ହେଟା ଇହାଦେ ଯେନ୍ ଗାନା ଟ୍ରେଣ୍ଡିଂ ଥି ବାହାରଲେ ତ ପିଲା ଛୁଆ ଶିଖୁଛନ୍। ନୂଆ ନୂଆ। ପଢ଼ି ଯା ବୋଇଲେ ସେଇ ଛକେ ଯାଉଛେ ଆର୍ ଛି, ଛି, ଛି ରେ ନନି, ଇ ଡାନ୍ସ ଶିଖୁଛେ। ଇ ଛୋଟ ଥିଲେ ଶ୍ୟାମ ଘନ, କିଏ ଶିଖାଲା ଇ ଚଲନ, କିଏ ଶିଖାଲା ଇ ଚଲନ। ଲାଜ ସରମ ନାହିଁ ଟିକେ, ଏ, ଏ, ଲାଜ ସରମ ନାହିଁ ଟିକେ, ନନ୍ଦର କାହ୍ନା, ନନ୍ଦର କାହ୍ନା, ନନ୍ଦର କାହ୍ନା। ହେ ଛି ଛି ଲୋ ଦୁତି ମାଙ୍ଗନା ଯୋଜନା। ଛି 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 ରେ ନନି ଛି। ଛି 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 ରେ ନନି ଛି ରେ ଛି ରେ ଛି। ଛି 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 ରେ ମକା ଛି। ଛି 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 ରେ ନନି ଛି ରେ ଛି ରେ ଛି। ଏ ମକରା, ସେ ପିଲାକେ ଗୁଟେ କଥା କହବ, ନଥିବ ସୂରୁଜ, ନଥିବ ମହୀଧର, ଶୁଖି ଯାଇଥିବ ସପ୍ତ ସାଗର। ଏହି ସମୟରେ ଆସିବେ ସେ ଚକ୍ରଧର। ଚକ୍ର ଗୋଟେ ଧରି କରି ଆଇବା ଠିକଟା ଠିକ। ଏବେ ନୂଆ ଦାଁତି ମରିଛେ। ଘୁରାତେ। କାଣା କେ ଦାଁତି ମରିଛେ? ଚକ୍ର କେ ଗୋ। ବୋଲେ ଘୁରାତେ ଘୁରାତେ ଚକ୍ର ଯଦି ଫିସଲି ଯେ ଅକସ୍ମାତେ, ଡାଇରେକ୍ଟ କଟି ଯାସି। କଟି ଯାସି। ନାଙ୍ଗଡ଼ା ନାଇଁ ତ କଟି ଯାସି ପରେ। ଧରବାର ପୁରା ଚିରି ଦେବା। ହଏ, ଇ ଭାଇ ଖାଇ ବଢ଼େଇ ଚଢ଼େଇ କରି ବେଶୀ କଥା ହେସେ, ନାଇଁ? ହଏ ଗୋ, ଚକ୍ର କାଟବା କେମା? ପର, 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 ଧରା ବାଜି। ମାଏପୋ ଢେଲି ଆଁଖି କଥା କେଡ଼େ କେଡ଼େ ଶିଖିଛି। ତୋର ବାପ। ଖବରଦାର ଥିବା, ମତେ ବାଖନବନି। ଇ ଗାଁର ଲୋକେ ପଚର। ଇ ଗାଁର ଲୋକେ ତମେ ପଚର। ଇ ଗାଁ ଥି ମୁଇଁ ଖଟବାରଟା 8 ବର୍ଷ ହେଲା। କେତେ ବର୍ଷ? 8 ବର୍ଷ ହେଲାନ। ରାଧା କେନ୍ତା ଦିଶନ୍, ଚଲନ ବ୍ୟବହାର କେନ୍ତା ବୋଲିକରି ପଚାରଲେ ସମସ୍ତେ କହିଦେବେ। ମା, ରାଧାର ଚଲନ ବ୍ୟବହାର କଥା ଛାଡ଼ ଗୋ। ରାଧାର ଗୁଟେ ଦୁଇଟା ଆଁଖିକେ ଦେଖବ ବେଲେ ପଦ୍ମ ଫୁଲ ପରି ପଦ୍ମ ଆଁଖି ବସନ୍ ମତେ। ଆଗୋ ଦେଖ ଗୋ। କାଁ ଗାଁ ଗୋଟା? ଆଗୋ ମହରାପଦର ପଦ୍ମ ଆଁଖି ଇଏ 8 ବର୍ଷ ହେଇଛେ ତମର ବନ୍ଧେ ଫୁଟିଛେ, ଦେଖଲ ନୁ? ଆଜି ଦେଖ। ଚାର ଲୋକ ସାଙ୍ଗେ ଦେଖା। ଏ ମା, ସବ ମହଲ ବେଟି ପଲାଲେ ନ ରେ। ଆଗୋ, ଆଗୋ, ନନୀ ମାନେ ଯେତେ ବସିଛ ଦେଖ, ତମର ଗାଁର ଆରେ ନନୀ ମାନେ। ସବୁ ଓନ୍ନା ମୁଡ଼ି ଦିଛନ୍ ଯେ। ଥଣ୍ଡା ଥଣ୍ଡା ଲାଗୁଛେ, ଓଢ଼ନା। ଓ, ଯା ବାବୁ ଲୋକେ କେ? ହଁ। ୟାରେ, ମୁଇଁ ଯାଇନା ନନୀ ପିଲା ବୁଝେ। ଦେଖ ପଦ୍ମା କି ସକାଲେ ବାସି ବୁସା ଖାଇବ, ଅଗରବତୀ ବୁତା ଧରବ, ଅରୁଆ ଚଉଲ ଧରବ, ସିଧା ପଦ୍ମ ଫୁଲ ତୋଲି ଯିବ। ବତେଇ ଦଉଛେଁ ଗୋ, ଖରାପ ନାଇଁ ଭାବବ। ଖବଲ, ଖବଲ। କାରେ ଖବଲ, ଖବଲ? ପେନ୍ ଭିତରେ ଯିବ ଯେ ରେ ମକର, କପଡ଼ାକେ ଟିକେ ଏନ୍ତା ଉଠାବ, ନହେଲେ ଭିଜି ଯିବା ତଲରଟା। ଏନ୍ତି ଧରବାର ଖବଲ, ଖବଲ, ଖବଲ। 5 କେଜି ବର ଅଗରବତୀ ଅଲୁଆ ଚଉଲ ଫିକି ଦେବ, ଅଗରବତୀ ଜଲାବ, କାନେ ଖୁସି ହେବାରୁ ଅକା ବୁକା ଦେଖବାର ହାସି କରିବ। ପଦ୍ମ ଆଖି ପରି। ଯାହାର ଯଦି ଇଡ଼କି ଇଡ଼କି ଅଛେ ରେ ମକର, ଫୁଲି ଫୁସ୍କା ଯଦି ହେଲା ବେଲେ ପୁଟୁର କରି ଫୁଟି ଯାସି। ପଚରା। ଓଏ, କେତେ ଲୋକର ଫୁଟଲା? ନା ଗୋ। ଆର୍ ମୋର ଆଖ୍ କେ ଦେଖ, ଲାଇଟ୍ କେ ବନ୍ଦ କର। କେନେ ଦେଖିଲେ ବି ତାମରେ। ଏଟା ବାନ୍ଧି। ଯ ସେ ପିଲାକେ କହବ ଆମ ଘରକେ ଆସବେ। ତମେ ନାଇଁ ଯ। ନାଇଁ। ନାଇଁ ବୋଇଲେ ମାତର ଯାଇଥିଲେ। ସବ୍ ଯାଉଛନ୍ ନା, ସବ୍ ଯାଉଛନ୍, ସବ୍ ଯାହା ନା। ଆଗୋ ଇ ଦୂତିକା ବୋଇଲେ ଯାଉଛି ମୁହିଁ, ବୋଲ ସଜନୀ ମାନିଲ ନାହିଁ। ଆଗୋ ଶୁଣି ରାଧେ କାନ ଦେଲେ ଯେ ଉତ୍ତର, କଲା ବାଟେ ତତେ ମାରୁହା ପର।